ye fasi naga we ye madu bodaga seria ami wo loje do tilawa sin ajin ye ngadi ajin aga do oji na ami wo loje mo myu do sin phi so ga mi yin nai dila gung ajin nga nin du do du di na shi ye do mu so di do nai nga wo twin nin lat do min a chau ja di i min ni tin min ji nin tai dan do sin di do nai ni i do ทุกข์จึงอ่าจงต้นจึงภัยอยู่ยามะโลเห็นมาจึงอ้องจึงจ้วนชาจึงจึงเลยภัยอยู่ยามะโลนามองโกไกดีเนี่ยจะเป็นเนี่ยอโลโลดาเลยปีนิ้วอะยัดโตลาละจังหูเสียเสี่ยวอีนี่นี่แหละพระมุโซอีสระโกจ่ายอดอนี่แต่ดอเสกิดีสิเห็นโกซุมาดัดดอก้องสาตินจาปิดอเหลิมมาดอสินเสียโกดีลุนี่อี ငါရှင်ကိုသုံးမတတော်ထိုးရှင်းစရာဒီတောတို့တော်ဒီရှိတော်ငါကိုအမိအစအစမြတ်တာခြင်းအကျိုးငါမတို့မပြနိုင်ပြရဲ့နှုတ်နေဒီကိုသိမြင်ဤကြောင့်ထိုးရှင်းစရာဒီငါဤဒီလာဂုံကိုဒီတဖြင့်လက္ခဏာကိုစူးစမ်းရှင်းဤသဒ္ဒါလာလို့ဟုဆိုပြီးငါဤနာမောင်းကိုခိုင်းဤခေါ်ထိုးရက ကိုနိုင်အရှင်ဒီတော်ငါဤဇဂတိအာဒီယခုကားသင်တဲ့ကြောင့်တို့ဤအာနှင့်အညာမြတူဤအကြိမ်ငါဒီငါကိုဖန်ယူခြင်းငါတတ်လာကုန်တော်သူတူအားအမျက်ထွညာအားဘုလူတို့ဤတိုင်းပြည်လုံးကိုလည်းပြေမုန့်စီရန်စွမ်းနိုင်သူဖြစ်ဤကိုထိုတို့စွမ်းနိုင်တော်လည်းငါဒီဒီလပါရမီရှိခြင်းငါဒီလကိုစောင့်ရှောက်ထားတဲ့ဖြင့်ငါကို ဟင်းကြီးတိုင်း၌ခေကွန်းတော်လည်းစိတ်၌ခေါပြောင်းပြောင်းလဲခြင်းကိုမပြုကြည်ရက်ဆက်အကြိမ်ထူထူတို့ဒီငါကိုထိုနေရ၌မစိန်တို့ဖြင့်တော်၎င်းနာမမိန့်တို့ဖြင့်တော်၎င်းထိုကိုနှိမ့်စေကုန်냐အာငါဒီငါဤဒီလာကျိုးပြည့်ခြင်းမှာကြောက်ခြင်းကြောင့်ထူထူတို့အားအမြဲမထွက်လိုသိဥစွာသောမာတုဘောဒကစရိယအမိကိုလုပ်သေးသောဒီလဝဆင်အခြင်းဒီ ဘူရိဒဒစရိယဘူရိဒဒနဂမင်းအကျင်တဆက်တိနောက်တစ်မျိုးတော့ကအကျင်ကံငါဒီတကူကြီးတော်ဘူရိဒဒနဂစီထွက်ကဝိရုပကနဂမင်းကြီးနဲ့မြတ်ပြီတို့သွားခဲ့ဤတဆက်နဲ့ငါဒီဒုနာပြီ၌ရှင်စိတ်ဇာနာနေပြီဆုံးတော်နတ်တို့ကိုသိမြင်ရတော့ဒုနာပြီတို့ရောက်ရန်အကျိုးငါလီလာအကျင်ကိုစောက်သည်ဤ ကဲဆက်တော့ဒုက္ခငါဒီကိုလက်တုတ်တင်ငင်ကိစ္စကိုပြည်ပြီးလည်းညတာယုံညအစာကိုစားရင်အင်္ဂါ၄ပါးတို့ကိုအတိတ်တန်လည်းရဲ့တောင်ဖို့ထိန်နိုင်အေးအေးကဲဆက်ဒီအကျဉ်းသူဒီအရေပါအရေးသူဖြင့်၎င်းအသားဖြင့်၎င်းအကြောဖြင့်၎င်းအကျိုးတို့ဖြင့်၎င်းဒီအင်္ဂါတို့ဖြင့်ပြုဝယ်ကိစ္စရှိသို့သူဒီလူဆောင်ပါတော့ဘေးလူဒီသာဒီဟု ထောက်ဒီအေးကျဆက်ငါဒီဘုဒ္ဓကျေးဇူးကိုမတည်တော့ဒေတာဒဘုံနာကညွန်ပြပြောဆိုအပ်တော်အလံပဲသည်ငါကိုဖန်ယူပဲကျုံနိုင်ချက်ဤထိုသွေရနိုင်ကစားစီဤကျဆက်သောမကျုံနိုင်ထဲတော်၎င်းလက်ပြင်းပြင်းစွာပုခ္ခတော်၎င်းငါဤဒီလာကျိုးပြခြင်းမှာကြောက်ခြင်းညောင်းငါသည်အလံပဲမွေတမနိုင်အမြဲမထွက်ကျဆက်ကုန်မိအသက်ကိုစွန့်ခြင်းသည် ငါအမြတ်ပင်ထက်ပေါ်ပါသည်ဤလီလာကိုငုံကျူးခြင်းဒီငါအာရေကြီးကိုခွာလန်ရတဲ့ကဲ့သို့ဝင်သည်ဤတဆက်ချင်းငါဒီအကြမရှိဘဝတရားပါလုံးငါဤအတက်ကိုစွန့်လို့ဤငါဒီလေကျွန်းလုံးတို့ဤအကြောင်းကြောင့်လေလီလာကိုမပြည့်စည်စေလို့တဆက်ကိုသင်တဲ့မူငါဒီလီလာပါရမီရှိခြင်းငါလီလာကိုဆောင်ထားတဲ့ဖြင့်ငါကို မကျုံနိုင်ထဲသွန်းတော်လဲစိတ်နိုင်ပေါက်ပြန်ပြောင်းလဲခြင်းကိုမပြုကြည်ညခုမြောက်ဘူရိဒဒစရိယဘူရိဒဒနဂအကျင့်ဒီသုံးဇံဗေယနာဂစရိယဇံဗေယနဂမင်းအကျင့်၅၀နောက်တစ်မျိုးတော့ကအကျင့်အကံငါဒီတကူကြည့်တော်ဇံဗေယနဂမင်းဖြစ်ဤထိုကနိုင်လဲတရားကိုစောင့်သူသီလအကျင့်နဲ့ပြည့်စုံသူဖြစ်ခဲ့ဤ နှစ်ဆက်ဒီထောကနိုင်တဲ့ကုသိုလ်တရားကိုကျင့်လို့ရှိသောဥပုပ်ကျင့်သုံးတော်ငါကိုမွေဖန်းဓမ္မဒီဖန်းရည်နန်းတော်တကားနိုင်စားစီဤနှစ်ဆက်နှစ်ထောမွေဖန်းဓမ္မဒီအညူအစီအညူတော်
อะเจียนอะเจียนอะเจียนโอจันดีอีนาดีโทมุยบันนามาอีไสโตอะเจียนไลเตยจันดีโตอะเจียนเนี่ยดูโตอะเจียนสิดีสิยะเสดดงนาดีกงโกสิพี่อองอยู่ไหนอีโกแลกงสิอองอยู่ไหนอะเจียนนาดีโทมุยบันนามาอะเนี่ยตะเนี่ยอะตะคณะเพียงอยากสิอองอยู่ไหนนะเสดดิงนาดีอะเจียนสิอะโลไลดิเสอะปีละมาโซยุตออะ ดีละมาโซยุตออะเนี่ยดออโจดีมะบีดีไหนเจเนี่ยเจงอะเกยยี่เป็นอีโกดีญะสีบาดีอีเมียไหนเป็นพะโยพะเยเจมูเลเจบาดีพွဲมะแก่ตุพะโยพะเยเจดอเลงาดีดีละโกมูมะเสียสีโลลุงมูเมี่ยซัมเบยานาคสริยะซัมเบยานาคเมอะเจนดีอีนี่ตุละบอดีสริยะ สุราบอดีปุญญาอะเจนนะเสชอกนอกตะนูดอกาอะเจนกังหาดีก้องดอดีละสีดอสุราบอดีปุญญาภีทุกขะบวะโกเจี่ยวเผยมีอะเพียงชุมีบวะมาแท้เหมี่ยวยาเนิบังโกมีมะสีดออะเพียงเมนเลยะต้อถะแกอีนะเสขอนอะเจนกาอีตะนี้หยองปุญญีมาดีเจนิดูดออะเสชีดูภีทุกปุญญีมาดีเลวะไน เมื่อกว่าเบวมาท่านเหล่าเช่นกาก็จะแก่อีนะเสชิตัวดาเจ้ามาชีกงดออันนองอภัยกูเสียดีกงดอสิญญุญญาติอป้องไหนเมื่อกว่าเช่นมาชีกงดองาโรดีหลานีกงดอแลเลกงละดอบารานะดีญูดอยอกจะกงอีนะเสกูโทญุญไหนมิ้นเจดอปัญญาชีกงดองาโรดีอันญูอป้องเนยอนอเจ้ามาชีกงเบหีจะกงอีงาโรเนยอกดอดี ลูโดเนยอเสจินจิอตันไดสิดอเมอุยินไลนีจากงอีตงเดโซกามินีอุยินจิสุจิงาพะละดอปุงนี้มากูเปนอีงาอี้อตันโตทินกาดีลินอีเม้งมาดีเนเนอะโดดอซะตะนีอะเบดูอีซะนีจิเลตะนีฮูงากูเมลีอีตงเดดิอีโดเมละดองาดีโทเมอาอีเม้งมาดี ง่ายสนิมโหเตียจิ้มเบอบ้องหวนมะดาสิยะติดาตนา၌ตะรินตงบอดีหูดีสกาโกပြောဆိုอี30มิ้นดิโทบုံนี้มา၌ตัสซ้อมแมมอดีสิยิมิ้นจึงယောက်จะตุโกสะอยู่สิบีลินอนั่นแท้ไส้เสร็จเลยะนันตวนโตต้วนอีตงเจตงง่ายออดะปัตตะกีเทียญา มายาဖြစ်တော့ယတိသာသနာ၌အတူတကွတရားခြင်းပဲဖြစ်သူကိုဆန်းနေဆောင်ရတော့ငါအမျက်ထွက်ခြင်းဒီခေခေဤသုံးချက်လေးငါဒီအမျက်ထွက်ဒီနဲ့ကြံရယ်ဒီလအကျင့်ကိုအောင်းမိဤတို့အမျက်ထွက်ရာရနိုင်ပင်လင်အမျက်ထွက်ခြင်းကိုနေနေဤအထက်၌တို့ပွားရန်မပေးခဲ့ဒီသုံးချက်ငါအကယ်၍ဇေဇုံတယောက်တော်သူဒီဤပုံလေးမှာကိုထဲ့တော်လမ်းဖြင့်ထိုးညာအာငါဒီ နမတံဘောဓိညာဤအကြောင်းကြောင့်သာလျှင်သီလကိုမဖြစ်စီလို့သုံးချက်ကြောင့်ငါဒီဒီပုံလေးမှာကိုမချစ်ဒီမဟုတ်ငါအာအင်အားမရှိဒီမဟုတ်ငါဒီသဗ္ဗညုတဉာဏ်ကိုသိညာလို့ဤတို့ကြောင့်သီလကိုစောင့်ရှောက်အံမြေကူမြောက်သူလာဘောဓိစရိယသူလာဘောဓိပုံနာအကျင့်ဒီဤငါမဟိန္ဒရာဇာစရိယ ပြဲမင်းအကျင့်၃၉နောက်တမျိုးတော်ကငါဒီသောနိုင်ကျစသောစီးသောသောကုခန္ဓာရှိသောစီးသောအရှိသောကြောက်ွယ်အမြင်ရှိသောတောကျစီဤ၃၈ဘုဒ္ဓဟူကြည်တဲ့သံဃာညာနိုင်၎င်းတောင်းလျှောက်ကြနိုင်၎င်းနိဗ္ဗာန်ရင်၌၎င်းဒီပင်ရင်၌၎င်းဒီကံဤ၌၎င်းလက်ဆုံးတစ်ခုသောအယတ္တိတာတိကျွဲတို့ဤဒီယာဌာနရှိသို့တို့ရ၌ ၃၀ခုတန်သာသာနေရအံတော်အရက်ကိုစုံစမ်းရလက်လက်တော်တောဟူကြီး၌ကောင်းသောဌာနကိုတွင်မြင်ရ၏ငါသည်ဘုဒ္ဓနာသို့ကပ်၍ရလဲရ၏အိလဲအိ၏၄၀ဘုဒ္ဓနီလာတော်ဤဌာနသို့ရုပ်မာသောယုံညာသောအခြင်းစီသောလျက်ပေါ်လော်လီသောမြောက်ဒီလာလာ၏ငါဤပကုန်းနှခုမြက်ခုံး၌ကျင်းငယ်ကိုလည်းစွန့်၏ ကျင်းကြီးကိုလည်းစွန့်၏၄၀တိထုံမြောက်သည်တနည်းတစ်ကျင်း၎င်းငါးကျင်း၎င်းသုံးကျင်း၎င်းလေးကျင်း၎င်းအခါခါတိန်း၎င်းငါကိုဖြစ်စီခဲ့၏ငါသည်ထုံမြောက်၏နှိမ့်ဆက်ခြင်းကိုခံရသည်ဖြစ်၏၄၀နှစ်နှိမ့်ဆက်ခံရသောငါကိုမြင်ရသောဤအလွန်ရုပ်မာသောမြောက်ကို
ဒီလာစီတော့ကောင်းစားတည်ကြည်တော့အမြားဖြင့်မာတင်ကဟုခင်ရှားတော့ယတိဖြစ်ခဲ့၏။သောစေတိထိုကငါဒီလည်းကောင်းဇာတိမန္တဗုံနာတုဒီလည်းကောင်းငါတို့နဝုတုဒီငင်းငါမြေကန်း၌နေကြကုန်၏။ငါဒီငင်းငါမြေအထက်၌နေ၏။ဇာတိမန္တဗုံနာတိငင်းငါမြေအောင်း၌နေ၏။သောစေတိဇာတိမန္တဗုံနာတိခံယူတဲ့ရှောင်း၌လှည့်လေတော့အခါငင်းကအထက်၌ငါဤငင်းငန်းကြောင့်ကိုတွေ့မြင်၏။ထိုကငါကို
Let's
Nadi, Pudavaduha, Taylan, Zizin, who you get off, who you jin jong, Diladi, Jesse Ladan, Kissany, Nai Dila, Tubia, Chima, Jokin, Jok, Tobody, Dada, Machin, Manit, or Zagago, Majosuva, Nedazi, Sidi, a sea of Babu, Suli, Hidomadi, Hidagago, Josuva, Kissedo, Bagido, Tisa Domigo, Taulan Silo, Ajinodi, Libin Ma Kunshaba, Bagido Gongs, Ajedo, Akago, Di, Ajinogo, Sabalo, Kisseli, Ido Dila, Ajinudo, Jangyan, Nai Edego, Masangjake, Madi, Tobori Dada, Akaka Ding, Banadi Bada Kango, Sonsi Le, Yan Yuze, Kogunya, Alina Dadu Saria, Alina Dadu Menda Ajin, E. Tese, Dinka Bala Saria, Dinka Bala, Nagame Ajin, Kisena, Nagamudoga Ajin Kanadi, Aswewudo Lenesido, Nindando, Sesido, Yana Kushida, Nanagadugo, Asuyado, Nagojido, Dinka Bala Nagame Zi, Kisecha, Togangadi, Numudo, Ludosian Jando, Nanli Bazo, Namaji Night, Ningali Vadugo, a Titanle, Ugo Dongi, Meeting of you E. Kizeko, Ajendudi, Ajiba, Ajidu Shin Lagon, Adajin Lagon, Ajofin Lagon, Ajurofin Lagon, Iingado Shin, Yue Kizashi, Hududi, Yusambazi, Bilu Didadihu, Saudi Nijin Obu, Kizeshi, Toka, Tiandando, Kono Shigondo, Tiandando, Say Shigondo, Nanajin Karuna, Kime Gondo, Daji Chayodo, Mosu Darudi, Nago de Ningo e Tudinia Yanai, Deus Landa, Pabo, Lesser Goleye, Nadando, Hinga Lago e Isego, Mozo Darudi, Nai Nakao, Ami, Yoli Unai, Tobau e Sandabu Nai, Yogi Lengago, Hanga Ligo e Kose, Persian Ganadi, Alusi Gedo, Namodra, Sonin Dava, Donin Dava, Downing the Wadom Yigo, Nakongi, Long John Sina E. Kozeki, Nodole, Nadi Dagin Lufin, Toba Gondo, Nandofine, Tosa Gondo, Mozo Dadugo, and Yamatwe, Yido and Yamatwe Kindi, Mai, Dila, Badamata, Badamidi, Segumia, Dinka Bala Seria, Dinka Bala Nagami Agin, T. E. Nakumia, Hati Nagawe, B. E. Bila Barami, Adjian Hyun Jajin Di'i.